ນ້ອງສຸກ ສະບາຍດີ FC ກ່ອນ. ສະບາຍດີ. EP ນີ້ມາເບິ່ງນ້ອງສຸກເຮັດວຽກເຮັດງານເດີທ່ານຜູ້ຊົມເນາະ. ນ້ອງສຸກສາວບ້ານວັງຄູນ. ເອີຍ ເປັນດອກແລ້ວ. ສະຖານະກໍຍັງໂສດ. ໂສດເດີ ແຕ່ຍັງບໍ່ພ້ອມມີແຟນເດີທຸກຄົນເອີຍ. ເອົ້າ ຍັງບໍ່ພ້ອມມີແຟນເລີຍ. ເອົ້າ ບ່າວຈ້ອຍເອີຍ ເຮົາພັດຍັງຫາຄົນທີ່ແບບວ່າ ຢາກໄດ້ຄົນຮັກແທ້ເດ້ ບໍ່ແມ່ນວ່າຢາກຄຸຍຫຼິ້ນໆຊື່. ຢາກໄດ້ຄົນຄຸຍເນາະ ແຕ່ຍັງບໍ່ຢາກໄດ້ແຟນ. ໂດຍ ແຕ່ວ່າກໍຍັງບໍ່ມີແຟນ. ຍັງບໍ່ມີແຟນຊຸມື້ນີ້ເນາະ. ໂດຍ. ຢ່າຟ້າວເອົາດອກແຟນ ແມ່ນແຫຼະ ໃຊ້ຊີວິດແບບໄວລຸ້ນໄວລຸ້ນໄວ້ກ່ອນ. ກໍບໍ່ຕິດອກ ມັນທຳມະດາ ມີແຟນກໍໄດ້ ເຂົາຮັກເຂົາໂຮງເຮົາ ກໍມັນ ນ້ອງຄິດວ່າມັນເປັນເລື່ອງປົກກະຕິ ກໍທີ່ວ່າເຂົາຮັກເຂົາຫ່ວງເຮົານະ ມັນດີສຸດແລ້ວ ກໍຍ້ອນເຂົາຮັກເຂົາຈັ່ງຫ່ວງ. ອັນນີ້ຫົດຜັກ ຫຼືວ່າສາດນ້ຳໃສ່ອັນນີ້? ສາດນ້ຳ ໝາກພິກມັນອັນນັ້ນເດ້ ມັນເປັນຕົ້ນເດ້. ນີ້ສວນຜັກນ້ອງສຸກເພິ່ນ ທ່ານຜູ້ຊົມ. ໂອ້ຍ ໝາກພິກ ໝາກພິກ ນີ້ນ້ອງສຸກ ຊ່ອຍເຮົາແດ່. ຫືມ? ໂອເຄ ຂອບໃຈ. ນອກຈາກມາແຕ່ເຮັດງານບ້ານແລ້ວກໍມາຫົດຜັກຫົດຫຍ້າ ໂດຍ ຕົວເອງອີກ. ໂອ້ ດຸໝັ່ນແທ້ເນາະ ຄົນໂສດນີ້ດຸອີ່ຫຼີເນາະ ຄົນໂສດນີ້ເນາະ. ບໍ່ໂສດກໍໂສດ 24 ຊົ່ວໂມງ ແລ້ວເຈົ້າກໍໂພດໂພ ບໍ່ໂສດກໍໂສດຕະຫຼອດ ປະກາດຢູ່ຫັ້ນແຫຼະເນາະ ປະກາດຢູ່ຕະຫຼອດ. ຢ່າປະກາດດຸຫຼາຍ ເວົ້າຢອກນ້ອງສຸກນີ້ລະທ່ານຜູ້ຊົມ. ນ້ອງສຸກລາວດຸເດ້ ມາແຕ່ເຮັດວຽກບ້ານຢູ່ພຸ້ນ ງານບ້ານກໍ ເຮືອນເຈົ້າຂອງກໍໄດ້ເຮັດຢູ່ບໍ່? ບາງເທື່ອເຮັດ ບາງເທື່ອກໍບໍ່ເຮັດ. ບາງເທື່ອມາແມ່ເຮັດແລ້ວເນາະ ເຮົາມາຄ່ຳເດ້ 4-5 ໂມງລະ ແມ່ເພິ່ນເຮັດ ແມ່ລາວກໍຮູ້ເດ້ວ່າລູກສາວຕົວເອງເມື່ອຍແລ້ວ ແມ່ຮູ້ແລ້ວວ່າລູກສາວຕົວເອງເມື່ອຍແລ້ວ ລາວກໍເຮັດແທນ. ງານບ້ານກະ ລົມແຮງອີ່ຫຼີ ເມື່ອຍຫັ້ນແຫຼະທ່ານຜູ້ຊົມ ໜັກແນ່. ຊັກເຄື່ອງເຂົາກໍບັກຫຼາຍໆໜຶ່ງ. ໂອ້ ຊັກໃສ່ມືແລ້ວບໍ່ໄດ້ຊັກ. ເອົ້າ ດຽວວ່າມີຕູ້ຊັກຜ້າ? ບໍ່ມີ. ໂອ້ ຕາຍ ຄືບໍ່ຊື້ຕູ້ຊັກຜ້າແດ່ ເຖົ້າແກ່ກະງົກແທ້. ມັນຫາກະເພນີ້ແຫຼະ. ຫືມ? ຫາກະເພ. ໂອ້ ຫາກະເພ ຫາກະເສຍ ຕູ້ຊັກຜ້າເສຍພຸ້ນນະ. ໂດຍ. ກໍເລີຍຊັກມືເອົາ ເມື່ອຍ. ໂດຍ. ໂອ້ ເມື່ອຍເດ້ ຊັກຜ້ານີ້ ບໍ່ໄດ້ເວົ້າຫຼິ້ນໆເດ້. ເມື່ອຍ ບໍ່ເຄີຍຈົ່ມໃຫ້ໃຜຟັງ. ບໍ່ເຄີຍຈົ່ມໃຫ້ໃຜຟັງວ່າເມື່ອຍເດ້. ຈົ່ມໃຫ້ໃຜຟັງ ຈົ່ມໃສ່ອ້າຍຈ້ອຍນີ້ບໍ່? ຄັ້ງແລກໄດ້ຈົ່ມໃສ່ອ້າຍຈ້ອຍນີ້ແຫຼະ. ໂອ້ ຕາຍ ບໍ່ເຄີຍຈົ່ມໃຫ້ໃຜຟັງວ່າເມື່ອຍ. ຈົ່ມໃສ່ຜູ້ບ່າວເຈົ້າພຸ້ນແຫຼະ. ໃສ່ຜູ້ບ່າວ ຢ້ານວ່າຜູ້ໃດມີຜູ້ບ່າວກໍໄປຈົ່ມໃສ່. ເອົາ ມີແລ້ວກໍຈົ່ມເອີຍ ວ່າຄັນວ່າມີ. ແຕ່ງໂຕຄືເກົາຫຼີຊັ້ນເນາະມື້ນີ້ເນາະ. ເກົາຫຼີບໍ່? ເກົາຫຼີນີ້ໃສ່ບໍ່ຈ້ອຍ. ຢ່າວ່າແນວນີ້ແຫຼະ ກໍສາວເກົາຫຼີເຂົາກໍແຕ່ງໂຕນີ້ແຫຼະວະ. ແນວນີ້ບໍ່? ໂອ້ຍ ໂພດໂພເຈົ້າເນາະ ເບິ່ງໜ້າເບິ່ງ ມັນບໍ່ແມ່ນບໍ່ຈ້ອຍເອີຍ ເຂົາໃສ່ແບບນີ້ປົກກະຕິຫັ້ນນະ. ປົກກະຕິເນາະ. ເອົາ ຫຍັບແມ່ເຈົ້ານະ. ເອົາ ຫຍັບໄດ້ເນາະ ຮອດນ້ຳມາຫຍັບແລ້ວ. ຖ້າວ່າມັນເປັນໝາກແຮງໄດ້ກິນຫຼາຍ. ເກັບໃຫ້ອ້າຍເດີ ມັນເປັນໝາກ ບໍ່ໄດ້ເກັບຝາກອ້າຍນະ. ເກັບຝາກດອກ ມັນຫຼາຍໆໜຶ່ງ. ຢ່າເອົາໄປຂາຍຫຼາຍ ເກັບມາແບ່ງສູ່ອ້າຍຈ້ອຍກິນນຳແດ່. ຖ້າວ່າມັນບໍ່ເປັນບ້າໝົດນີ້ນະ ໝາກເຜັດມັນເປັນບ້າໝົດ. ໝາກເຜັດເປັນຫຍັງເກາະ? ເປັນບ້າ. ອ້າວ ໝາກເຜັດກໍເປັນບ້າຢູ່ບັດນີ້ ເວົ້າໄປແລ້ວ. ໂດຍ ເຮັດຫຍັງ ເຮັດຫຍັງຮູ້ຈັກມັນເປັນບ້າ? ມັນເປັນບ້າແບບນີ້ເດ້ ມັນເປັນອັນນີ້ເດ້. ໂອ້ຍ ເວົ້າງ່າຍວ່າສານ ໄອ້ເພ້ຍມັນຍັງຈັບມັນນັ້ນແຫຼະ. ມັນເປັນບ້າ ເປັນພາກ ເປັນພາກນີ້ນະ ມັນບໍ່ຢາກ ມັນຢາກຕາຍ ມັນຢາກຕາຍ. ຜັກບໍ່ທັນກິນ ມັນອັນນັ້ນໝົດແລ້ວນະ. ເປັນຄົນກິນ ຜັກເພິ່ນກິນບໍ່ທັນແລ້ວວະ ເອົາໄປຂາຍຕະຫຼາດຕົວະ. ແມ່ນບໍ່? ມັນໄປຂາຍຕະຫຼາດ ຂາຍແດ່ກິນແດ່. ຂາຍກໍຫຼາຍເຕີບຢູ່ ຂາຍກໍໄດ້. ນີ້ແຫຼະ ນ້ອງສຸກສາວບ້ານວັງຄູນ ທ່ານຜູ້ຊົມ. ເຮົານະເປັນຄົນແບບວ່າເປັນຄົນຈິງໃຈເດ້ ບໍ່ຈ້ອຍ ຖ້າວ່າຮັກໃຜກໍຮັກຜູ້ນັ້ນເລີຍເດ້. ເວົ້າອີ່ຫຼີ ເຮົານະເວົ້າຕົງໆເດີ. ຢ່າຫົວເດີ FC ເຮົານະມີຄົນຮັກເຮົາຫຼາຍໆໄດ໋. ແຕ່ວ່າເຮົາບໍ່ມັກ. ເວົ້າຕົງໆ ເຮົາບໍ່ມັກ. ເປັນໃດຈັ່ງວ່າບໍ່ມັກ? ມັນບໍ່ຕົງ ມັນບໍ່ມັກນິໄສເຂົາ ແລ້ວກໍບໍ່ມັກອັນນັ້ນ ບໍ່ຕົງສະເປັກວ່າຊີ້ຊະ. ມີສະເປັກຄັກແນ່ບໍ່ ຫຼືວ່າຈັ່ງບໍ່ຖືກ ບໍ່ມັກນິໄສ? ເຮົານະມັກຄົນທີ່ແບບຄົນດີ ຄົນຮູ້ຈັກພໍ ແລ້ວກໍຄົນແບບວ່າຊັບພອດເຮົາໄດ້ຊີ້ນະ. ມັກຄົນແບບນິໄສແບບຜູ້ໃຫຍ່ຊີ້ນະ ບໍ່ມັກ ມັກນິໄສຜູ້ໃຫຍ່ເນາະ. ແຕ່ເກີດມາບໍ່ເຄີຍລົມເດັກນ້ອຍ ບ່າວຈ້ອຍເອີຍ ເຮົານະ ອາຍຸປະມານອາຍຸ 17 18 ບໍ່ເຄີຍລົມແຕ່ເກີດມາ. ຜູ້ບ່າວລຸ້ນ 17 18 ບໍ່ເຄີຍລົມ? ບໍ່ເຄີຍລົມຈັກເທື່ອ. ມັກແຕ່ ບໍ່ມັກແນວເຮົານະ ຈັກເປັນຈັ່ງບໍ່ເຫັນ. ລຸ້ນໃດ ລຸ້ນໃດ ລຸ້ນອ້າຍນີ້ບໍ່ 30 ປາຍໆນີ້ບໍ່? ໄດ້ບໍ່ລຸ້ນອ້າຍ 30 ປາຍນີ້? 50 ປີ. ຮະ? 50 ປີ. ໂອ້ຍ ຄືບໍ່ເອົາເປັນພໍ່? ຢ່າເວົ້າບ່າວຈ້ອຍເອີຍ ເຈົ້ານີ້ເນາະ ຊ່າງເວົ້າແທ້. ຢ້ານວ່າລຸ້ນອ້າຍ 37 ມັກຄົນລະແບບ. ເອີ 37 38 ລຸ້ນອ້າຍນີ້ ໂອ້ຍ ພໍດີ. ບໍ່ມັກ. ກຳລັງຫຼໍ່ ກຳລັງເທ່ເດ້ ສະມາດ. ຫຼໍ່ມັນກິນໄດ້ບໍ່ ບ່າວຈ້ອຍ? ຮະ? ຫຼໍ່ມັນກິນໄດ້ບໍ່ຊະ? ເອົາແລ້ວ ກິນບໍ່ໄດ້ແລ້ວ ແຕ່ມັນຄວງໄດ້ເລີຍເນາະ. ເຮົາບໍ່ມັກຄົນຫຼໍ່. ບໍ່ມັກຄົນຫຼໍ່. ບໍ່ມັກ. ເອີ ຜູ້ໃດຫຼໍ່ແລ້ວໝົດສິດຊະເນາະ ອ້າຍ. ຜູ້ໃດຫຼໍ່ນະບໍ່ເອົາເດີທຸກຄົນເດີ ໃຜຫຼໍ່ນະບໍ່ເອົາ ຖາມເຂົາແລ້ວບອກວ່າເອົານ້ອງ. ແຕ່ເຂົາຊິເອົາໂຕຢູ່ບໍ່ເນາະ? ຕະຫຼົກຫົວຫຍອກກັນຊື່ໆນີ້ແຫຼະ. ບໍ່ຕ້ອງຊ່ວຍເຂົາແດ່. ປ້າ ສວນຜັກກະເຕັມເນາະ ຜັກນີ້ກະເນາະ. ຜັກສະຫຼັດ. ເອີ ແຕ່ບໍ່ໄດ້ເກັບໄປຂາຍເລີຍ ຜັກ ເບິ່ງອັນຫົວສີໄຄລາວກໍເຕັມສວນເລີຍ ປູກດີອີ່ຫຼີ. ນີ້ກໍໝົດກົດກິນລະ. ເວົ້າຫຍອກກັນຊື່ເດີ ຢ່າຖືສາກັນ ເນາະ ບ່າວຈ້ອຍເນາະ. ເວົ້ານົວຫົວມ່ວນ ເວົ້າຫຍອກ ເວົ້າເລື່ອງນັ້ນເລື່ອງນີ້ ແຕ່ວ່າແທ້ ແຕ່ສະຖານະນ້ອງສຸກນີ້ໂສດເນາະ. ໂດຍ. ເປັນໂສດໃດ໋ທ່ານຜູ້ຊົມເອີຍ. ໂສດແຕ່ກໍຍັງບໍ່ພ້ອມ. ຍັງບໍ່ພ້ອມມີແຟນ. ໃຫ້ຮູ້ແຕ່ວ່າໂສດ ແຕ່ວ່າຍັງບໍ່ໄດ້ພ້ອມມີແຟນ. ໂອເຄ ພໍດີ FC ເພິ່ນຢາກເບິ່ງ ຢາກຫຍັງຫັ້ນນະ ກໍຖືວ່າໂອເຄ. ເຮົາບໍ່ຢາກເວົ້າມີແຟນຫຼືບໍ່ມີແຟນ ບ່າວຈ້ອຍ ເຮົາບໍ່ຢາກເວົ້າ. ເຮົາເມື່ອຍ ເຮົາບໍ່ຢາກເວົ້າ. ເລີກຈາກງານມາ ວຽກງານບ້ານມາກໍມາຫົດຜັກ. ໂດຍ. ຫົດຜັກ ເອີ ຄັນລາງມື້ກໍໜຶ້ງເຂົ້າໜຶ້ງນ້ຳ ຄັນແນວໜຶ້ງແລ້ວກໍແລ້ວ. ໂດຍ. ມີແຕ່ບໍ່ມີເປັດມີໄກ່ເນາະ ຊັ້ນເກືອເປັດເກືອໄກ່ອີກ. ໄກ່ເຮົາຕອນນັ້ນຕາຍໝົດແລ້ວ. ໂອ້. ໂອ້ ໄກ່ຫັ້ນບໍ່ເຈີ ໂອ້ຍ 30 40 ໂຕ ໄກ່ເຮົານະ. ໄກ່ຫຼາຍ. ແມ່ນ ໄກ່ຫຼາຍ ແຕ່ວ່າ ບໍ່ຂາຍ ມັນຕາຍ ພັດຕາຍບາດໜຶ່ງ. ເອົາ ພາກເຂົ້າ ພາກເຂົ້າກໍຕາຍໝົດເລີຍແຫຼະ. ເປັດເຮົາກໍມີ ເປັດເຮົານະ 30 ໂຕ. ຕາຍເບິດ. ຕາຍໝົດເລີຍ ຕາຍບາດດຽວເລີຍ. ພາກເຂົ້າເລີຍ. ຄືວ່າມື້ນີ້ນະຕາຍເນາະໂຕໜຶ່ງ ມື້ອື່ນມື້ຮື ຕອນ ມັນຊິເປັນຊ່ວງຍາມຝົນກັບຍາມໜາວ ສັດປີກມັນຈະມັກຕາຍ. ເອີ ມັນໜາວ. ຖ້າວ່າເຮົາຈື່ບໍ່ຜິດນະ ຍາມລະດູເປັດເຮົາຕາຍນະ ຍາມແລ້ງໆ ບໍ່ມີຝົນ ບໍ່ມີລົມ ບໍ່ມີແດດ. ຍາມແລ້ງໆ ແຕ່ກໍມີແດດ ຍາມແລ້ງໆ. ຂາດນ້ຳ ມັນບໍ່ມີນ້ຳຫຼິ້ນ ມັນກໍຕາຍ. ຂາດນ້ຳ ຊ່າງວ່າມັນຕາຍ ມັນກໍຊັກແຢກໆ ຕາຍໝົດເລີຍ. ລ້ຽງໝູອີກບາດນີ້ ເປັດກໍຕາຍ ໄກ່ກໍຕາຍແລ້ວ. ບໍ່ເຄີຍລ້ຽງໝູ. ຕຸ້ຍໝົດແລ້ວແຕ່ລະໂຕ. ລ້ຽງໝູຍາກເດ້ ລ້ຽງໝູນະ ມີຜັກຫຼາຍ. ດົນແລ້ວ ຜັກນີ້ກໍຮອດ 7 8 4 5 6 ເດືອນແລ້ວໄປ. ຕັ້ງແຕ່ຍາມໜາວເລີຍ. ປູກແຕ່ຕອນນັ້ນ ປູກກ່ອນໃຜໆເລີຍ. ນ້ອງສຸກ ທ່ານຜູ້ຊົມເນາະ ໃສໆ ຊື່ໆ ໃສໆ ໜ້າຮັກ ໜ້າຮັກ. ສະຖານະເພິ່ນກໍຍັງໂສດ. ເອົາອີກແລ້ວ ບໍ່ເຈົ້າ ຕອນນີ້ເນາະ ຍັງບໍ່ທັນໄດ້ມີແຟນ. ເອົາອີກແລ້ວ. ໂປຣໂມດໃຫ້ຊະດອກ. ເອີ ແຕ່ວ່າຍັງທັນໄດ້ຢາກມີແຟນແນ່ນອນ ແຕ່ວ່າຄັນມີ FC ຢາກຄຸຍ ຢາກທັກ ຢາກທາຍກໍໄດ້. ຄຸຍໄດ້ ແຕ່ວ່າຍັງບໍ່ພ້ອມ. ແຕ່ບໍ່ພ້ອມຊິຢາກຄຸຍແລ້ວປຸບເປັນແຟນບໍ່? ບໍ່. ຖ້າຄຸຍກັນຮອດປີພຸ້ນແຫຼະ ເພື່ອຊິເປີດໃຈ. ເປັນບ້າບໍ່ ຄຸຍສອງສາມມື້ເອົາກັນ. ແມ່ນແລ້ວ ຖືກຕ້ອງແລ້ວ ຖືກຕ້ອງ. ໂອ້ລົມຄຸຍກັນແບບເປັນພີ່ເປັນນ້ອງ ເປັນເພື່ອນເປັນຫຍັງເນາະ. ຄຸຍກັນເປັນພີ່ເປັນນ້ອງນະໄດ້ ທຸກຄົນເອີຍ ແບບວ່າຄຸຍ ສະບາຍດີ ສະຫວັດດີນ້ອງສຸກ ທັກເຂົ້າໄປກໍ ນ້ອງສຸກກິນເຂົ້າແລ້ວບໍ່ເຢັນນີ້? ເຂົາຖາມ ເຂົາມັກຖາມວ່າ ຕອນແລງມາກໍ ນ້ອງສຸກນອນຫຼືຍັງ? ສ່ຳນີ້ແຫຼະ ທັກ. ເຂົາມັກຖາມວ່າ ນ້ອງສຸກທຳອະໄລຢູ່? ສະຫວັດດີຄັບ ສະຫວັດດີຄັບ ນ້ອງສຸກ ພີ່ເປັນ FC ນ້ອງສຸກນະ ພີ່ຕິດຕາມນ້ອງສຸກມານານແລ້ວ ຕອນນີ້ນ້ອງສຸກທຳງານທີ່ໄຫນ? ກິນຂ້າວແລ້ວຫຼືຍັງ? ພຸ້ນນະ ເວົ້າໄທກໍໄດ້ເດ້. ແລ້ວນ້ອງກໍບອກວ່າ ຄ່ະ ສະຫວັດດີ ຂອບຄຸນຄ່ະ ຫັ້ນນະ. ເວົ້າແລ້ວ ເວົ້າຍາວໆໄດ້ໄໝ ຢ່າເວົ້າສັ້ນແລ້ວ ຄ່ະ ສຸດຢູ່ໃນຄ່າຂອບຄຸນຄ່ານັ້ນແລ້ວ ຈົບ ໄປຕໍ່ບໍ່ເປັນເລີຍ. ຄ່ະ ກໍຖາມຕໍ່ອີກ ອ້າຍກິນເຂົ້າແລ້ວບໍ່? ພີ່ກິນເຂົ້າແລ້ວບໍ່? ບໍ່ເຄີຍຖາມ ບໍ່ເຄີຍຖາມແບບຊີ້ ວ່າພີ່ກິນເຂົ້າແລ້ວຫຼືຍັງ? ໄມ່ເຄີຍພູດນະ ນ້ອງສຸກໄມ່ເຄີຍຖາມໃຜເລີຍ. ຖາມຄຳຕອບຄຳນັ້ນແລ້ວ ແລ້ວໄປ ສ່ວນເຍອະ FC ຈະຖາມນ້ອງສຸກມາກກວ່າ. ຖາມຄຳຕອບຄຳ ໄປຕໍ່ບໍ່ເປັນ ແລ້ວອ້າຍກໍໄປຕໍ່ບໍ່ເປັນກັນ. ເຂົາຖາມ ເຂົາບອກວ່າ ສະຫວັດດີຄ່ະນ້ອງສຸກ ພີ່ເປັນ FC ນ້ອງສຸກນະ ພີ່ຕິດຕາມນ້ອງສຸກມານານແລ້ວ ພີ່ຊອບດູຄລິບນ້ອງສຸກ ດູລ່າເລີງດີ ເຂົາມັກວ່າໃນນີ້ແຫຼະ. ຄ່ະ ຂອບຄຸນຄ່ະ ຈົບຄະດີ. ມັນສຸດໃນຂອບຄຸນຄ່າຫັ້ນແຫຼະ. ບາງເທື່ອກໍຈ້າ ຂອບຄຸນຄ່ະ. ເຈົ້າກໍຕ້ອງຕອບວ່າ ໂອ້ ດີໃຈ ດີໃຈມາກໆ ທີ່ມີ FC ມີ ບໍ່ໄດ້ເວົ້າແນວນັ້ນ ແບບ ເຮົາບໍ່ໃຊ້ຄຳວ່າຂອບຄຸນຄ່າ ຂອບຄຸນຄ່າມັນສຸດເລີຍ ມັນໄປຕໍ່ບໍ່ເປັນເລີຍ ມັນຕ້ອງໃຊ້ຄຳອື່ນແທນ. ສະເພາະແຫຼະ ສະເພາະແຫຼະ ເຮົາເວົ້າວ່າຂອບຄຸນຄ່າ ເຂົາບໍ່ຕອບເລີຍ. ເອີ ຖ້າເຮົາຂອບຄຸນຄ່າແລ້ວຄືຈົບ ຄືມັນເປັນຄຳເວົ້າທີ່ ບໍ່ແມ່ນ ແບບວ່າເຮົາກໍບໍ່ວ່າງແດ່ຊີ້ນະ. ເຮົາກໍຕ້ອງວ່າງ ຍາມວ່າງເຮົາຈັ່ງມາຕອບ ຕອນຕິດງານທີ່ເຮົາກໍບໍ່ຕອບ. ບາງທີມີຄົນຖາມວ່າ ຢ່າເພິ່ງອ່ານເມສເສດ ເຂົາວ່າຢ່າເພິ່ງອ່ານເມສເສດ. ບາງທີເຂົາຖາມວ່າ ນ້ອງສຸກທຳອະໄລ? ນ້ອງສຸກເລີກງານແລ້ວຫຼືຍັງ? ຕອນນີ້ນ້ອງສຸກທານຂ້າວເຢັນແລ້ວຫຼືຍັງ? ນ້ອງສຸກວ່າງໄໝ? ນ້ອງສຸກວ່າງອ່ານແຊັດພີ່ໄໝ? ບໍ່ໄດ້ຕອບເລີຍ. ຍາມວ່າງເຈົ້າຈະໄປອ່ານເມສເສດແມ່ນ ຢ່າຟ້າວອ່ານຕອນຫຍຸ້ງໆ ຕອນເຮົາເຮັດງານຢູ່ ເຮົາຢ່າຟ້າວອ່ານ ເພາະເຮົາຈະບໍ່ມີເວລາຕອບ ແລ້ວຈະເຮັດໃຫ້ ເຂົາເຂົ້າເບິ່ງ ແຕ່ວ່າເຂົາບໍ່ຕອບ. ບໍ່ຕ້ອງເຂົ້າເບິ່ງ FC ເຂົາຈະເສຍໃຈເດ້. ແລ້ວເຮົາກໍລືມໄປເລີຍ ເຮົາກໍລືມໄປເລີຍ. ເຮົາກໍເວົ້າໄທໄດ້ຢູ່ເນາະ ບໍ່ຈ່ອຍ? ໄດ້ຢູ່ດອກ. ໄດ້ກໍກະກັກ ບໍ່ຈ່ອຍເອີຍ. ໄດ້ສ່ຳນັ້ນແຫຼະ ອ້າຍກໍຍັງໄດ້ຄືກັກ ມັນກໍຍັງໄດ້ເລັກນ້ອຍ. ແບບອັນນັ້ນ ຜູ້ຍິງກໍທັກຫານ້ອງ ເຂົາຖາມວ່າ ສະຫວັດດີຄ່ະ ນ້ອງສຸກ ພີ່ເປັນ FC ນ້ອງສຸກນະ. ຜູ້ຍິງກໍທັກມາອີກ? ທັກຫຼາຍໆ. ໂອ້ ກໍດີແຫຼະ ມີ FC ມີຄົນຮັກດີກວ່າມີຄົນຊັງ ເພິ່ນຍັງວ່າເດ້. ໃຜຢາກຊັງເຮົາກໍຊັງ ບໍ່ຈ່ອຍເອີຍ ເຮົາບໍ່ມີສິດເວົ້າເຂົາ. ມັນເປັນຄຳສຸພາສິດທີ່ວ່າມີຄົນຮັກຍ່ອມມີຄົນຊັງຫັ້ນນະ ມີຄົນຊັງກໍຍ່ອມມີຄົນຮັກຫັ້ນນະ. ເພາະວ່ານ້ອງສຸກ ທີ່ນ້ອງສຸກບໍ່ຕອບ FC ທຸກຄົນ ເວົ້າມາຫຍັງບໍ່ຈ່ອຍ ເຮົາບໍ່ລືມແລ້ວ ທີ່ບໍ່ຕອບເພາະວ່ານ້ອງສຸກບໍ່ວ່າງ. ເຮົາຕິດງານ ແຕ່ຄືເວົ້າແລ້ວ ຢ່າຟ້າວອ່ານເມສເສດຕອນ ເຮົາອ່ານ ເຮົາບໍ່ຕອບ. ຕອນທີ່ເຮົາຫຍຸ້ງໆຢູ່ ຕ້ອງວ່າງໆກ່ອນ. ເອົ້າ ລົມໝົດແລ້ວເດ້ເນາະ. ເອີ ຕອນແລງມາລົມໝົດແລ້ວ ດີແລ້ວ. ໝົດແລ້ວເດ້ເນາະ. ຕອນມື້ກີ້ນີ້ລົມແຮງເລີຍ ໄຄໆແດ່ແລ້ວ ໂອເຄແລ້ວ. ຫົວສີໄຄເດ້ ບໍ່ຫົດ ຫົວສີໄຄແຕ່ ເອົາ ເຮົາລືມເລີຍ ນະ ຜູ້ແຈພຸ້ນ. ອັນນັ້ນເຈາະອອກໃຫ້ເຮົາແດ່. ເປັນລູກມືນ້ອງສຸຫົດຜັກໄດ້ບັດນີ້ເດ້. ລາວດຸ ທ່ານຜູ້ຊົມເອີຍ. ອັນນີ້ຊ່ວງນີ້ລາວຂະຫຍັນ ນ້ອງສຸກນີ້. ຊ່ວງນີ້ລາວຕິດງານບ້ານ ລາວເຮັດງານບ້ານ ລາວບໍ່ມີເວລາຊື່ໆ ກະຊັ້ນ ໂອ້. ຫົວສີໄຄນີ້ກໍງາມດີເນາະ. ແມ່ນໆ ຂຽວງາມເລີຍ. ຜັກລາວງາມໝົດນະ ຜັກລາວນີ້. ມີຜັກຫຍັງ? ມີເຄື່ອງປູກນີ້ກໍຜັກ ຜັກເສີມ ຜັກສະລະແໜ່ ເມືອງໄທເອີ້ນຜັກສະລະແໜ່. ຜັກຕໍແຫຼເຂົາເວົ້າ. ສະລະແໜ່. ເຮົາເອີ້ນ ເຮົານະເອີ້ນວ່າຜັກຕໍແຫຼ. ຜັກສະລະແໜ່ ກິນກັບລາບ ໂອ້ ແຊບໆ. ກິນຕຳບັກຫຸ່ງກໍແຊບ. ເຮົານະມັກເອີ້ນຜັກອັນນີ້ນະ ຜັກຕໍແຫຼເຂົາວ່າ. ຜັກຕໍແຫຼກໍມີບັດນີ້. ມ່ວນເດ້ເນາະ ຄົນໄທເຂົາເວົ້າ ເຂົາມັກເວົ້າຫຼາຍເບິດແລ້ວເນາະ. ພາສາອີສານກໍມ່ວນ ເວົ້າມ່ວນຈ່ອຍໆເດ້ ພາສາອີສານ ມ່ວນກວ່າພາສາລາວເຮົາອີກ. ນ້ອງສຸກກໍຢາກໄດ້ຢູ່ບໍ່ ແຟນເປັນຄົນໄທ? ຢາກໄດ້ເປັນຄົນໄທ ຫຼືຄົນລາວ ຫຼືວ່າຢູ່ທາງຕ່າງປະເທດ? ແຟນນະນະ. ຮະ? ແຟນນະຢາກໄດ້ທາງໃດຫວາ? ມີແລ້ວສະເປັກ. ມີສະເປັກຄັກແນ່? ມີສະເປັກຄັກແນ່ແລ້ວ. ສູງຍາວເຂົ່າດີ? ບໍ່ ບໍ່. ໂຕຂາວ ຕາຕີ. ບໍ່ຈ່ອຍໜ້າຈະຮູ້ດີ. ຈັກແຫຼະ ເຮີ້ຍ ໃຜຊິຈັກເນາະ ສະເປັກໂຕແມ່ນສະເປັກເຮົາ. ຄືອ້າຍນີ້ບໍ່? ໜ້າຕາຄືອ້າຍ ສູງຄືອ້າຍນີ້ບໍ່? ຕຸ້ຍໆນີ້. ອ້າຍກໍສູງຢູ່ບໍ່? ເຈົ້າຕຸ້ຍ ບໍ່ຈ່ອຍເອີຍ ບໍ່ແມ່ນເຈົ້າສູງ. ເອົາ ອ້າຍຈ່ອຍລົງໄດ໋ນີ້ນະ. ບໍ່ຈ່ອຍ ເຈົ້າບໍ່ສູງ ເຈົ້າເປັນຄົນພໍດີ ພໍດີງາມເນາະ. ເຮົານະມັກຄົນ ແມ່ນຫຍັງ ຄົນ ຄົນແບບໃດ? ຄົນແບບໃດ ເຮົາລືມແລ້ວ ນະ. ຄົນແມ່ນຫຍັງ ເຮົາລືມແລ້ວ ນະ ເຮັດເປັນລືມນີ້ແຫຼະ. ເອີ ຄົນຂາວໆ ນ້ອຍໆ ພໍດີ ພໍດີ. ຂາວໆ ນ້ອຍໆ ເນາະ ສະເປັກນະບໍ່? ໂດຍ. ໂອ້ຍ ແລ້ວຊາດແລ້ວບັດນີ້ ຜູ້ໃດຕຸ້ຍໆ ດຳໆ ບໍ່ໄດ້ແທ້ໆ ບັດນີ້. ຢອກຊິນະ ເປັນຄົນນ້ອຍໆ ເປັນຄົນບໍ່ຕຸ້ຍ ແລ້ວກໍບໍ່ຈ່ອຍ ພໍດີ. ສະເປັກເຮົາເປັນຄົນ ລາວນະ ເວົ້າອັນນັ້ນ ເປັນຄົນຈ່ອຍກໍບໍ່ຈ່ອຍ ຕຸ້ຍກໍບໍ່ຕຸ້ຍ ພໍດີ ແລ້ວກໍຂາວ. ຂາວ. ໂດຍ. ບໍ່ຕຸ້ຍບໍ່ຈ່ອຍ ພໍດີ ກົມໆ ບູລູດ. ໂດຍ. ປານອາຍຸ 40 50 ປີ. 40 ຫາ 50. 50. 40 ຫາ 50. 50 ປີ. 30 ປາຍຄືອ້າຍນີ້ບໍ່ໄດ້ເດ້ເນາະ. ວ້າວ 37 ນີ້ 36 37 ນີ້ ໄວກຳລັງມັນ. 50 ປີເຮົາຈະໄດ້ ສະເປັກ 50 ປີ. ຄືເອີ້ນພໍ່ຊະກະເທີນເລີຍກະ. ໂອ້ຍ ເຈົ້າບໍ່ຈ່ອຍ ສະເປັກມັນຄົນລະແບບ ເຈົ້າກໍໄດ້. ຂ້ອຍມັກສະເປັກແບບນີ້ ຂ້ອຍກໍມັກຄົນແບບນີ້. ອໍ ເພິ່ນມັກຄົນແບບນັ້ນ. ບໍ່ຈ່ອຍວ່າຢອກເດີ ທ່ານຜູ້ຊົມ FC ນ້ອຍໃຈວ່າ. ບໍ່ຢອກຊື່ ເຈົ້ານ້ອຍ FC ວ່າບອກ ຊົງເສື້ອກັບຊົງປາເນາະ ມັນຕ່າງກັນເນາະ. ຊົງໄວລຸ້ນຄືອ້າຍນີ້ ກິນເກືອແຫຼະ ອ້າຍພາກິນເກືອເດ້. ປົກກະຕິມີເງິນຫຼືວ່າບໍ່ມີເງິນ ແຕ່ວ່າໄມ່ຕົງສະເປັກກໍໄມ່ເອົານະ. ມີເງິນ ມັນບໍ່ຈ່ອຍ ມັນບໍ່ກ່ຽວຕົງສະເປັກຫຼືບໍ່ຕົງສະເປັກ. ເຮົາຫາຄົນທີ່ວ່າຮັກແພງເຮົາ ຈະຢູ່ນຳເຮົາສຸກຫຼືວ່າທຸກຫຼືວ່າສຸກ ບໍ່ຈ່ອຍເອີຍ. ແບບນັ້ນ ເຮົາເວົ້າຢອກຊື່ໆ ຫັ້ນແຫຼະ. ເວົ້າຢອກ ເມື່ອກີ້ນີ້ເພິ່ນເວົ້າຢອກເດ້ ນ້ອງສຸກເວົ້າສະເປັກກັນໄດ໋ທ່ານຜູ້ຊົມ. ເວົ້າຢອກ. ສຸດທ້າຍແລ້ວກໍເລືອກຄົນແບບໃດເກາະ? ເອົາປິ່ນມາເວົ້າດູ ເອົາຄົນແບບໃດເກາະ? ຄົນນິໄສດີ. ຄົນນິໄສດີ. ຮູ້ຈັກຮັກແພງເຮົາ. ຮັກແພງເຮົາ ນິໄສດີ. ໂດຍ. ມັນບໍ່ກ່ຽວດອກອາຍຸນະ. ຄົນເຮົານະ ມັນອັນນັ້ນ ເຮົານະມັກຄົນອາຍຸຫຼາຍຢູ່ແລ້ວ. ເພິ່ນມັກຄົນອາຍຸຫຼາຍກວ່າ ເພິ່ນວ່າ. ນ້ອງສຸກ ທ່ານຜູ້ຊົມເນາະ. ໂດຍ. ນີ້ເລື່ອງລາວຂອງນ້ອງສຸກ ທ່ານຜູ້ຊົມ. ກໍຢອກກັນຄືນັ້ນແຫຼະ ຢູ່ແຕ່ເນາະ. ເອົ້າ ນ້ອງເພິ່ນຫົວພັດຊິແລ້ວ ແລ້ວເຮົາກໍຊິຈົບຄລິບໄວ້ເລີຍສ່ຳນີ້ ທ່ານຜູ້ຊົມເນາະ. ພົບກັນໃໝ່ໃນ EP ໜ້າເດີ. ສຳລັບ EP ນີ້ ສຳບາຍດີ. ສະບາຍດີ.